ສະບາຍດີພີ່ນ້ອງຊາວໄທ ແລ້ວກໍສະຫວັດດີພີ່ນ້ອງຊາວລາວ ອຸ້ຍ ບໍ່ແມ່ນ ສະບາຍດີພີ່ນ້ອງຊາວລາວ ແລ້ວກໍສະຫວັດດີພີ່ນ້ອງຊາວໄທເນາະ. ມື້ນີ້ຊິພາພີ່ນ້ອງມາເບິ່ງບັນຍາກາດໂຕເມືອງນ້ອຍເນາະ ຫຼືວ່າເປັນອຳເພີເລັກໆໃນປະເທດລາວເນາະ ວ່າມັນເປັນແນວໃດນະທຸກຄົນນະ. ອັນນີ້ເນາະ ເມືອງບຸນໃຕ້ ແຂວງຜົ້ງສາລີ ຈຸດຊົມບ້ານລ່ອງນາຍເກົ່າ ເປັນໂຕເມືອງເຂດຊົນນະບົດ ປະຈຳປີ 2024 ຕາມຂໍ້ຕົກລົງອາໄລທຳໄມ. ຂໍອ່ານເປັນພາສາໄທເດີ້. ອັນດັບທີ 1 ຂອງເມືອງບຸນໃຕ້ ອັນດັບທີ 9 ຂອງຜົ້ງສາລີເນາະ. ກໍຄ້າຍໆກັບວ່າເປັນຕົວເມືອງນ້ອຍຫັ້ນນະທຸກຄົນ ຍັງບໍ່ເປັນຕົວເມືອງໃຫຍ່ຄືເປັນອຳເພີເທື່ອເນາະ ແຕ່ກໍມັນພັດທະນາລອງຈາກອຳເພີນະທຸກຄົນ ແລະ ໃນອະນາຄົດຈະເປັນຕົວເມືອງເນາະ. ເຮົາມາເບິ່ງບ້ານເຮືອນວ່າຈະເປັນແນວໃດທຸກຄົນນະ. ນີ້ຄືຖະໜົນຫົນທາງເນາະ ຖະໜົນຫົນທາງໃນຕົວເມືອງນ້ອຍນີ້ເນາະ ກໍຈະເປັນແບບນີ້ນະທຸກຄົນນະ. ອັນນີ້ຖະໜົນຫົນທາງເນາະ ກໍຈະມີຮ້ານຂາຍຂອງຊຳເນາະ ຮ້ານຂາຍເຄື່ອງຢູ່ ແລ້ວກໍມີ ອັນນີ້ຖະໜົນເນາະ ຖະໜົນຫົນທາງເນາະ. ອັນນີ້ຄືອັນບ້ານແຄມທາງເນາະ. ອັນນີ້ກໍຮ້ານຂາຍເຄື່ອງເນາະ ຂາຍຂອງຊຳຄືກັນ. ອັນນີ້ເປັນເຮືອນຂອງປະຊາຊົນນະ ສ່ວນຫຼາຍກໍຈະເປັນແບບນີ້ເນາະ. ຢູ່ທາງເທິງກໍຈະເປັນບ້ານໄມ້ ຈະເປັນບ້ານໄມ້ແບບນີ້ເນາະທຸກຄົນເນາະ. ແລ້ວກໍສ່ວນຫຼາຍຈະເປັນແບບນີ້ເລີຍ ກໍຈະມີເຮືອນກໍ່ແດ່ ແຕ່ກໍສ່ວນໜ້ອຍ ມີບາງຫຼັງເນາະ. ອັນນີ້ເຂົ້າໄປໃນຕົວບ້ານເດີ້ທຸກຄົນເດີ້ເນາະ. ຈະເປັນເຮືອນສະໄຕຊົງແບບນີ້ສ່ວນຫຼາຍ ບາງອັນກໍລ້ອມຢູ່ທາງລຸ່ມເນາະ. ອັນນີ້ຄືເຮືອນປະຊາຊົນເດີ້ ຄ້າຍກັນໝົດເລີຍເນາະ. ອັນນີ້ໃນໂຕກາງບ້ານເນາະ ກໍຈະເປັນແບບນີ້ໝົດເລີຍ. ນີ້ເນາະ ຄືບ້ານເຮືອນຂອງປະຊາຊົນເນາະ ຈະຄືກັນໝົດເລີຍນະທຸກຄົນນະ ຈະຄ້າຍຄືກັນໝົດເລີຍເນາະ. ມີປະມານ 170 ຫຼັງຄາເຮືອນເນາະ. ດຽວຊິໄປຖ່າຍໂຮງພະຍາບານ ແລ້ວກໍໂຮງຮຽນໃຫ້ເບິ່ງເດີ້. ວ່າໄງສາວນ້ອຍ? ປໍສັງແລ້ວ ປໍສັງແລ້ວ? ງຽບ. ກໍກຳລັງພັດທະນານະທຸກຄົນເນາະ ກໍກຳລັງສ້າງເຮືອນ ກໍ່ເຮືອນຫຍັງເພີ່ມຂຶ້ນ. ທຸກຄົນ ພີ່ນ້ອງຊາວໄທຮູ້ສຶກແນວໃດເນາະ? ເພາະວ່າມີຄວາມແຕກຕ່າງຈາກປະເທດໄທຫຼາຍບໍ່ເນາະ? ເລີ່ມມີເຮືອນມີຫຍັງຂຶ້ນມາ. ນີ້ກໍຄືຖະໜົນຫົນທາງນະທຸກຄົນນະ ລະຫວ່າງທີ່ເຮົາເດີນໄປທີ່ໂຮງຮຽນ. ນີ້ຄືນັກຮຽນລາວເນາະ. ສະບາຍດີ. ໂອ້ ໄປໂຮງຮຽນເຊົ້າແທ້ ອາຍນິດໆ. ພວກເຂົາຈະເດີນເອົາເດີ້ທຸກຄົນເດີ້ ຈະບໍ່ໃຊ້ລົດເນາະ ຈະເດີນໄປໂຮງຮຽນ. ໂອ້ໂຫ ແນວທົ່ງນາ. ດຽວມື້ໜ້າຊິເຮັດຄລິບອັນທົ່ງໄຮ່ທົ່ງນາໃຫ້ເບິ່ງເດີ້. ອັນນີ້ຄືຮ້ານສ້ອມແປງລົດຍົນ. ນີ້ນະທຸກຄົນນະ ໂຮງຮຽນເນາະ ຫຼືວ່າໂຮງຮຽນ ກໍຈະປະມານນີ້. ອັນນີ້ຫາກໍສ້າງໄດ້ປີແລ້ວນີ້ຊື່ໆເນາະ ສ້າງໂຮງຮຽນໄດ້. ດຽວຊິພາທຸກຄົນໄປເບິ່ງຫ້ອງຮຽນນຳເດີ້ ວ່າເປັນແນວໃດຫັ້ນນະ. ນະ ນີ້ເນາະ ໂຮງຮຽນທຸກຄົນ ເປັນຈັ່ງໃດ ຄືປະເທດໄທບໍ່ເນາະ ຫຼືວ່າໂຮງຮຽນບ້ານເຈົ້າເປັນແບບໃດ? ອັນນີ້ຄືໂຮງຮຽນອຳເພີເລັກໆ ຫຼືວ່າບ້ານສາມສ້າງ ຢູ່ໃນ ສປປ ລາວເນາະ. ນີ້ທຸກຄົນ ດຽວມາເບິ່ງຫ້ອງຮຽນນຳກັນເນາະ ວ່າເປັນແນວໃດເນາະ. ໂອ້ ເປັນຈັ່ງຊີ້ເນາະ ວິຊາພາສາລາວ. ເອົ້າ ບໍ່ໄປເຮືອນອະ? ມາໂຮງຮຽນແລ້ວນີ້. ເອົາ ນີ້ ນີ້ນັກຮຽນລາວເດີ ນັກຮຽນລາວເດີ. ອາຍເນາະ ໂຕະຕັ່ງຊິເປັນແບບນີ້ແຫຼະ. ສະບາຍດີ. ຂີ້ອາຍ ຂີ້ອາຍ. ອັນນີ້ຍັງເອົາຊົ່ວຄາວຂຽນອະ. ລອງຂຽນມາດູ ລອງຂຽນມາດູ. 11 ປີອະ 10 ປີກໍມີ 12 ປີ. ເບິ່ງ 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 ເບິ່ງເນາະ ທຸກຄົນ ຈະເປັນສໍຂາວເນາະ ຈະເປັນແບບສໍຂາວ ເຂົາເອີ້ນສໍຂາວເນາະ ແຕ່ວ່າພາສາໄທເອີ້ນຫຍັງບໍ່ຮູ້. ເອົາ ເອົາ Thank you very much. ຈະເປັນສອງຊັ້ນເດີທຸກຄົນເດີ ແຕ່ວ່າຂ້ອຍຊິບໍ່ຂຶ້ນເບີເນາະ ເພາະວ່າຂີ້ຄ້ານຂຶ້ນເດ້ ກໍຊິເປັນຄືກັນທັງລົມນີ້ແຫຼະ. ນາເຫັນລາວມາໂຮງຮຽນລະ ມາໂຮງຮຽນແຕ່ເຊົ້າເນາະ. ຫຼິ້ນກຽມ. ໂອເຄ ໂອເຄທຸກຄົນ ດຽວພາທຸກຄົນໄປເບິ່ງໂຮງໝໍເນາະ ໂຮງໝໍນ້ອຍ ວ່າເປັນແນວໃດ ໂຮງໝໍ ຫຼືວ່າໂຮງພະຍາບານເນາະ ພາສາໄທ. ມື້ນີ້ອາກາດຮ້ອນນະທຸກຄົນນະ ອາກາດຮ້ອນແດດແຮງແດ່ ໄດ້ໃສ່ແບບນີ້ໄປນະ ຄັນບໍ່ຊັ້ນລະແມ່ນໄໝ້ ໄໝ້ເລີຍ ຮ້ອນ ຮ້ອນ ຮ້ອນ. ໄປເບິ່ງໂຮງໝໍນຳກັນເດີທຸກຄົນເດີ. ອັນນີ້ຄືທາງຂຶ້ນໄປໂຮງໝໍ ຫຼືວ່າໂຮງພະຍາບານເລັກໆ ຂຶ້ນພູມານະທຸກຄົນນະ. ວ້າວ ໄກ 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 ຂຶ້ນພູມາເນາະ ຢູ່ພູພີ້ແຫຼະ. ຖ້າບໍ່ສະບາຍຊິມາໂຮງໝໍນີ້ຕ້ອງໄດ້ໃຊ້ລົດ ຄັນບໍ່ໃຊ້ລົດມານີ້ ຂຶ້ນມາຕາຍ ພໍດີຕາຍ. ໂອເຄ ດຽວໄປເບິ່ງໂຮງໝໍນຳກັນ ໃກ້ຊິເຖິງແລ້ວເນາະ. ຈະແດ່ວເຈົ້າເຈົ້າ ມາເຖິງແລ້ວທຸກຄົນ. ອັນນີ້ຄືໂຮງພະຍາບານເລັກໆ ຫຼືວ່າໂຮງໝໍນ້ອຍ ຢູ່ທີ່ປະເທດລາວຮຽກວ່າໂຮງໝໍນ້ອຍ ຢູ່ທີ່ປະເທດໄທອາດຈະຮຽກວ່າໂຮງພະຍາບານ. ຜົມຈະໄມ່ເຂົ້າໄປທີ່ອັນນັ້ນນະທຸກຄົນ ໄມ່ຢາກກ່ຽວກ່າຍເລື່ອງ ໄມ່ຢາກກ່ຽວກ່າຍ ໂຮງໝໍນ້ອຍ ລ່ອງນາຍເກົ່າ ລ່ອງນາຍ Health Center ຈະເປັນການຊ່ວຍເຫຼືອຈາກລັດຖະບານຍີ່ປຸ່ນ Grant Assistance of the Government and People of Japan 2022 year ໂຄງການຊ່ວຍເຫຼືອຈາກລັດຖະບານຍີ່ປຸ່ນເນາະ. ໂອ້ ກໍມີຫ້ອງປິ່ນປົວ ຫ້ອງຄິດໄລ່ ກໍມີປະມານຫົກເຈັດຫ້ອງນະທຸກຄົນນະ ປະມານນີ້ເນາະ. ດຽວເຮົາໄປເບິ່ງຫ້ອງຈ່າຍຢານະ ເມື່ອຕະກີ້ ຫ້ອງອະເຊີ ຫ້ອງຂ້າເຊື້ອ ຫ້ອງນ້ຳ ກໍມີຫ້ອງນ້ຳແບບນີ້ດ້ວຍ ຫ້ອງຕວດ ຫ້ອງຕວດກໍຈະປະມານນີ້ ເຮົາຈະໄມ່ເຂົ້າໄປນະທຸກຄົນນະ ມີຄົນເຈັບຢູ່ດ້ວຍ ມີຄົນເຈັບ ໄມ່ເຂົ້າໄປນະ. ກໍຈະປະມານນີ້ນະທຸກຄົນນະ ໂຮງພະຍາບານເລັກໆ ໃນອຳເພີເລັກໆນະ ໄມ່ເຖິງຂັ້ນອຳເພີນະທຸກຄົນນະ ແຕ່ວ່າກໍຈະເປັນອຳເພີໃນອະນາຄົດ ເຂົາກໍຮຽກວ່າອຳເພີເລັກນະ. ທີ່ລ້າງມື ແຕ່ວ່າໄມ່ມີນ້ຳນະ ໄມ່ມີນ້ຳປະປານະ ໄມ່ມີນ້ຳປະປາ ກໍຈະປະມານນີ້ນະທຸກຄົນນະ. ທຸກຄົນມີຄວາມເຫັນຍັງໄງບ້າງ ກໍຝາກຄອມເມັນດ້ວຍນະ ວ່າມັນມີຄວາມແຕກຕ່າງລະຫວ່າງທີ່ໄທກັບທີ່ລາວຍັງໄງ ແລະ ມັນມີສິ່ງທີ່ແຕກຕ່າງຍັງໄງ ກໍຝາກຄອມເມັນດ້ວຍ. ແລ້ວຄັ້ງໜ້າຖ້າຢາກໃຫ້ຜົມໄປທຳຄລິບອະໄລ ກໍຝາກຄອມເມັນດ້ວຍນະ ຈະທຳຄລິບໃຫ້ດູ. ເໜື່ອຍ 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 ຂໍພັກແປັບໜຶ່ງກ່ອນ. ຝາກກົດໄລກົດຕິດຕາມດ້ວຍນະທຸກຄົນນະ.